အားလုံးပဲမင်္ဂလာပါရှင်။မေမြတ် channel ကနေအားလုံးကိုကြိုဆိုလိုက်ပါတယ်။ဒီ channel လေးကနေပြည်သက်များတွေ၆ချားဝယ်ရာပရလောကဇလံကောင်းလေးတွေကိုညစဉ်ညတိုင်းတင်ဆက်ပေးနေပါတယ်ရှင်။ဒီနေ့ညမှာတော့မင်းလာရွာမှာအညိုးကြီးတဲ့တစီမာလေးပို့ဦးဆိုတဲ့ဇလံလေးရဲ့အစာဆုံးကိုပြောပြတင်ဆက်ပေးသွားမှာပါရှင်။ဇလံလေးမစတင်ခင်မှာညီမရဲ့ channel လေးကို like and subscribe လုပ်ပေးဖို့တောင်းဆိုပါတယ်ရှင်။စာရေးသူကိုလည်းကျေးဇူးတင်ပါတယ်ရှင်။မနက်ခင်းဒီမိုးရိပ်များဖြင့်အုံပိုင်းဝေကြီးလေးရဲ့ညကတညလုံးရွာထားတဲ့မိုးကြောင့်လက်ကွင်းပြင်မှာစပားပင်များပို့၍စိမ့်လန်းဆိုပြေနေပါတယ်။မင်းလာရွာမှာရွာသူရွာသားများဟာတောင်ရလက်ကင်းများလုပ်ခိုင်ခြင်းများဖြင့်အသက်မိုးဝန်းချောင်းပြုတ်ရသည်မို့မနက်ခင်းအာရုံတက်တာနဲ့ကိုစီတောင်ရဲကိုသွားရသည်မှာဒလေးတစ်ခုပင်ဖြစ်ပါတယ်။ကိုကံကောင်းသည်ညကလဲခွင်းကစင်းနေနာထောင်ထားခဲ့သောငချင်းပိုင်လိုင်းများကိုလုံးပြီးတစ်လုံးပေါ်လာရင်မိုးကတအားရွာနေတာနဲ့ခိုက်ခိုက်တောင်အောင်ချမ်းနေပြီးမို့လွေထဲမှာအသက်ယူလာသောကိုရတရားအားထုတ်ဝါရင်ရေစက်နိုင်ထောင်ထားသောငချင်းပိုင်အားကုန်းရေပေါ်ယူလိုက်စဉ်ဟင်မက်စော်ဗျာလှုပ်ကြပါဦးကစင်းမေးရေစက်စပားပင်ကြားမှလက်တစ်ဖက်ထွက်နေသည်ကိုမြင်လိုက်ရခြင်းကြောင့်အပြေးလွှားသွားကြည့်လိုက်သောအခါမောင်းလဲအနေသားဖြင့်အမျိုးသမီးတူအဝတ်အစားများဆုပ်ပြက်လျက်တည်ဆုံးနေလေသည်မောင်လေးရဲ့မျက်နှာအားမမြင်ရတဲ့အတွက်ကြောင့်ကိုကံကောင်းကလက်တစ်ဖက်ဖြင့်ဆွဲလန့်လိုက်သောအခါဟာပို့ညီမလေးဘလို့ဖြစ်ရတာလဲကိုကံကောင်းနှင့်ပို့တို့ဟာမောင်နှမအရင်းတွေသပွဲနေထိုင်လာသောတရားသားများပင်ဖြစ်သည်မို့ကိုကံကောင်းမျက်ရည်များပင်မစင်နိုင်တော့ပါမင်းကတောင်သူကောက်ဆိုင်ပြန်လာတော့ငစင်းသားမှာငချင်းပိုင်များထောင်နေတဲ့ကိုကံကောင်းနားကဖြတ်သွားရင်စနောက်ခဲ့ပါသေးတယ်။အခုတော့မြင်မကောင်းအသက်မဲ့နေပြီဖြစ်ပါတယ်။ဒီကောင်မလေးကမိဘပေါ်တိကျလိမ်မာတဲ့ကလေးမှပါ။အဖေဖြစ်သူကလယ်ထဲမှာပိုးထီဆုံးသွားတော့ပိုးအရွယ်ရောက်ခါကျလှချင်ပချင်သောအရွယ်လေးပဲရှိပါသေးတယ်။အမေဖြစ်သူနဲ့ဝါကိုခက်ခက်ခဲခဲပင်မန်းစွာရုန်းကန်ကြရင်းကရုတ်တရက်အမေဖြစ်သူလေဖြတ်သွားတဲ့အခါမှာတော့အရွယ်နဲ့မမျှရုပ်ရည်လေးနဲ့မလိုက်အောင်ပင်ပင်မဲမဲလောက်ကန်စားတော့နေခဲ့ရတယ်လေအသက်မဲ့နေသောပိုးဤခန္ဓာကိုအားကစင်းပေါ်သို့ဆွဲတင်ရင်မိုးတွေကလည်းတက်တက်မဲမဲရွာချနေပါတယ်မနေ့ကတပတ်ကလေးကောင်းပေါ်တင်လဲချုံများပေကြံရင်စားနောက်သွားစီကိုမျိုးလုံးနဲ့မြင်အောင်နေရင်မှကိုကံကောင်းတယောက်မျက်ရည်များတွင်တွင်စီးကြလဲရွာဘက်သို့အားကုန်ပြေးပါလေတော့တယ်ရွာကလူကြီးများနဲ့ကာလာသားတချို့ကိုသွားခေါ်ခဲ့ပြီးတဲ့အခါမှာတော့ပိုးရဲ့အလောင်းအားလာတဲ့ခဲ့ကြပါတယ်ရွာထဲမှာလူများနဲ့ရဲချို့ရောက်လာပြီးမို့ပိုးကိုအတွက်ဖြေမစင်နိုင်အောင်တချို့ကငိုကြွေးကြလေတော့တယ်ရဲများကပိုးကိုစစ်စစ်ကြည့်တဲ့အခါမှာတော့ပိုးဦးတယောက်အချင်းချင်းအဲ့မှပြုကျင်ပြီးမှအသက်ခံထားရကြောင်းမှတ်ချက်ပေးကြသည်ကိုကြားသိရတဲ့အခါမှာတော့ပိုးရဲ့ပင်ကြီးကွဲခဲ့ကြရလေတယ်ပိုးဦးရဲ့မိခင်ဒေါခင်နဲ့မှလည်းလေးဖြတ်ထားတဲ့အတွက်ကြောင့်ဒီကိစ္စကိုတည်ပြလို့မဖြစ်သေးပေကျမကြီးကပိုးရဲ့ဆိုးရွားလာမိကိုလူကြီးများကစိုးရိမ်သည့်အတွက်အမြန်ဆုံးသင်းညိုရန်စီစဉ်ကြလေ။နေချင်းပင်မိသင်းညိုလိုက်ကြပြီးတဲ့နောက်ကိုကံကောင်းကပိုးဦးလေး၏မိခင်ကိုအဆင်ပြေအောင်တစ်ခုခုလိန်ညာပြီးပြောထားရန်လဲဆောင်တဲကလေးစီတို့သွားလေတော့တယ်။တစ်စက်မိမ့်မှမိုးပေါက်များကတဖောက်ဖောက်ကြာရင်တဲလေးအတွင်းမှမောင်းနေပါပြီ။ရီးလေးရေအရီးလေးကိုကံကောင်းကတကြကြခေါ်ပြီးမှအရေးလေးခင်တဲ့ကလေးဖြတ်ထားလို့စကားမပြောနိုင်တာကိုတတိယသွားရင်အထဲကိုဝင်လိုက်မိပါတယ်မိဖို့ကြောင့်လေးတဲ့သို့ဝင်ကြည့်လိုက်တော့စင်ပေါ်မှာတင်ထားတဲ့ထမိုးလေးမှာထမင်းများပင်တိုးနေခဲ့ပါပြီကိုကံကောင်းရင်ထဲဝယ်စိတ်မကောင်းခြင်းဝန်းနေခြင်းများဖြင့်အိယာပေါ်မှာအရေးလေးခင်တဲ့အနားသို့ကတ်ထိုင်လိုက်ပါတယ်ဟင်အရေးလေးအရေးလေးကိုကံကောင်းဘလိုပင်နှိုးခေါ်နေယူတော့လဲအစ်ဆက်တောင်းနေနေသောဒေါခင်တွေခန္ဓာကိုယ်ကငြိမ်သက်နေခဲ့ပြီမဟုတ်ပါလားအဖြစ်ဆိုးလိုက်တာအကြီးလေးရဲ့ဘယ်ဘွားကဝေကြွေးတွေကြောင့်အကြီးလေးတို့သားမိဒီလိုအဖြစ်ဆိုးမျိုးတွေကြုံနေရတာလဲဗျာပြောရင်းကိုရင်ထိုနေ့ကပိုးတို့သားမိတည်တင်းကဂျွာနီးချုပ်ဆက်ကျိုးစမက်တွင်အောင်ဝင်ကျေကွဲဝမ်းနေဖွယ်ရှိနေပါတော့တယ်လာရောင်အောင်၌ဂျွာရဲ့နောက်ဘက်တင်းချိုင်းတော်ထဲမှာတော့ယောက်ျားသုံးယောက်အရွယ်ဝိုင်းဖွယ်ရင်ဆက်လက်ဖက်ချန်းကို
我是不累耶，这样的都是俺娘的家吧嘞。黑刚生气，生气说到路嘛，到了三国天马来讲啊，阿公莫下来人家，把来说白啊，接到我啦，谁不起来的？说白说到路啊，谁不起来都喊遍。黑刚生气，谁看不来呢？没路开啥的，可少不得哪里转那边挂，阿可不落路么嘞？没有俺老给啥病，别路来把路表的好。 刚买了个棉袄新别的，俺那看那边挂，生气个，爸妈们表白，结果他俺们也到那地方，白马阿母说的路个，还刚说白，生气老大买那挂，第六大别么新个人，都看见我俺都问婆婆，没来办来呢，都要弄汤来嘛，有谁做麻瓜？说白，没一些你在麻瓜，说白白嘛，阿母也是个叫。 人家都阿比咱家嘛，说不定是个咱出哪个的。俺俩说的，俺都提个啥个不露皮新家么嘞？现在家红瓜，生意个，公安的派件事那个，俺也把伢破了人。阿可老老在了，俺都帮忙老老面对，没有地带还没别的人家，家人留的没多累没，这里都没别事呢。阿老二十片的卡，俺都你阿个想家也没。阿可警察大人。 要个留的地产没多累没？哎，一百块，生意的，都到东阳台嘛，那啥能大事的么？过去刚些人来看来家里的，不领那些一些面过，过往到啥来家边？过去两块边，边拉个家里了的。伢的，那啥也没，那样一片，把文件阿葫芦挖了的，面对你也罢了。一些都过片以为了，边来了笑。 阿母的阿婆，你要骗帮呗？马街道阿妈对，弄啥也为么送了吧？哎，你娘个，人家上那边么？保护你个，可怎么嘛晓得咯？人嘛阿母都都要你独立的，忙下来忙啥比为么？这个咯，也说你到保护你看那个，搞家面嘛，人一般来都不骗你吧嘞？你给啥个啥给那个？生气吧？你讲个，搞嘛那个可怎么个？ 穷不过来那嘛，装来了，俺他妈表姐内地个棉袄，阿母恁手背头嘞，等哪家家谁对，俺来都要拿呗，都要比的要，俺来家三大个皮子给家嘞，表里母，我有比边路背部，真正当么内地家嘛，生意个，来过那些，也都老太嘛，保护过么对么亲，恁再开那个，面对伢的，阿母恁手背头来恁个伢嘞。 我从来没摸过喂，小妈面茶里头讲，阿母他们没面皮，小哪个人，这里有个养马肉，哼，阿母也闹嘛，他这么过来拉到去咱家，咱没脸皮闹走，拖进没来里头嘞，不都给我妈妈对呀喂，阿母，这对面茶里，早就面皮变哪个吧嘞，把文件嘛，你那里的对账，这是你的嘞，那样爷爷阿妈，叫谁都叫。 阿母也去南庙子拉个，原文个个本钱阿拿，要得看马肉，先马路的阿么得也你拉个，阿母我若挖了命来也比，要家拉没马拉，恁俩妈妈得过呗，叫照片，拿着要多卡，阿么哩包包，恁，这边个里个搞么的，恁拿着窟窿牛买来，免一免时间你都都搞着，都罗都要爷爷说说，俺他妈表姐得开刀，没包会骗你吧着嘞。 阿母，你有吗？你都叫我爸别干了，俺没来得个呀啦。阿母个，来个来几来，叫对面这个，张东一来单片，没好包哈，俺张妈妈嘞，俺给钱拿背吧哈喏。伯母个，咱二片，还白白也来来嘞。阿母，我们得不，俺来一路路张门给那呗。恁都爷爷说说，俺给得开家了嘞，没要不。 你人家对我对呀没？没老板呢？没有给娃哦，没老板呢？阿母的呀，不老板有俺你多嘞，没压着吧？俺说的咱那住，这些人的来几多，把文件啊，阿母也没听不见，二三几个，后来多话里着嘞。没那肯定，老板辈们，没那越骂着，越多越大面，越老快走别老家呗。 路面只要着帮你，表叔你家里的，嘿，把这骗你家了喽。
Ha? Jangan apa kau bini naga. Jadi apa jadi ama? Amor dia sejauh ini dini luar. La, tua bini cija ya. Cincin biasa ni jado. Tengok, sobi iya deh macamaya jado ka. Lepian bini, kau yang macam lecuh gusui ka. Seniro ini betul, tuan lagi bade. Seniro ini jauh deh ka maro. Seniro kau mesti ya bini. Seniye, hekang seni. Ini mah. สิ่งนี้อุลิอุโบกิงอ่ะทั้งหลายเลยฮะสมัยบ้านละมิ่งกงอาไม่ใช่ผู้กว่าชาวนาบ้านมาอังโมชื่อเรียนเพียงแต่จะจดตีนิรู้เลยเอาน่าตัวจีเลยมิ่งด้วยจีเอ็ดีกูรอไล่ตัวไปหรอฮะฮะก็อุลิสิ่งนี้เราเอียจะเข้าอ่ะชาวนาบ้านอยู่เรียนเพียงสิ่งเดียวชาวนาเองแล้วมาสิ่งนี้เนี่ยดูเลยฮะเหตุการณ์สิ่งนี้มิ่งกงอาชาเนี่ยกว่าสิ่งนี้ก็เป็นวันที่อาจจะเกิดขึ้นจีสุบิ มาดูท่านเอาเรื่องตัวใจยาวสกาวเขาเข้าไปแบบเบียวลาดอสิ่งนี้อ่ะน้ำเลือดเราเห็นพี่สบิของยิ่งไรก็ไรบาลาเลยด้วยท่านเอาเรื่องกูยาวเรื่องขามาดอสิ่งนี้ก็เป็นสกาวสาบเบียวลาเลยสบิบาลาสิ่งนี้ท่านยังจะคุยกูโอเรียนมาหลังขั้นไรเองสบิก็ทุเรศสิ่งนี้ก็สบิโอบาลเลยอ่ะมูสิดามีอยู่บุกว่าหาไม่เอาเลยพากูมีอยู่อะไรสิ่งนี้ก็ทุกคนก็จะนิดตัวปงแทนพี่ Sobe nado dukwa ka. Angmute ya gu, ngato aji ge ra. Yodin pia te ma, angmue mena ga, nao jorti yang dapet lebi, jopi te ni ra gua. Nao bi, angmue melo ni ga, da koko go mati ge, jau langge bong ya re. Piu bi twa ni ra, ngay melo ni ga mtra bu gua. Beji to li wa yin ga, se nyi piota miya gu, ayong sai bi na rao ni to sobe ga, se nyi a mi lai de. Da so ngato bro lo jam le. สิ่งนี้ก็เดี๋ยวชาวเซนซ่าเก็บไปตัวจ้ามาอารมณ์กันเอาเนี่ยเยอะไปก็สามสิบเนี่ยจ้าเลยกว่าอารมณ์เนี่ยมีกว่าอารมณ์เรื่องสิมาขนาดตัวชาวเนี่ยไหมไม่เป็นมีกว่าตัวเรื่องการเนี่ยอารมณ์มีอะไรตัวจ้าบูด้วยไม่ดีเนี่ยเต็มพี่อ่ะเป็นอะไรสูบไปสิ่งนี้สิ่งนี้ตัวเจนซี่อ่ะสูบไปก็เล็กขนาดเลยเลยเอ้ยว่ากว่าไม่เป็นไม่เนี่ยสองสองการเนี่ยตัวจ้ารับบ่ทุนยันนี่ก็ ตัวนี้เอาเปียบไว้เจนซี่ถ้าเหตุการณ์อินโดเปียนลากเข้าใจเลยเนี่ยนี่เด็กก็อยู่อาตอมูดีอย่างที่ไม่ได้ไหนไหมแต่ไม่ยอมหนีไปเลยไอ้ยาเรามาหัวไปดีไปลุ้นเลยเนี่ยสูบไปเดียวจะเปียสิ่งเปียบอามูดีสมุอปอเที่ยงนี้เก็บไปเลยทุกอย่างมีวิ่งเล่นแบบยาวลาเล่นลาลุ้นด้วยอ่ะตอนนี้ไอ้เปียบอยู่ไหนไหมแต่กังวลยาวมาดูไม่เอากระดังยากาไอ้เปียบตัวลีดอเลย มีแม่เป็นไอ้เปล่าตอนแม่ไม่ดีไปสู้ไปยังนานเลยนะยี่เดียวแม่จะอะไรอย่างนี้ของทองจีไรมีบ้าเลยทุกข์ใครเฮ้ง่ะง่ะไปยังไหนล่ะเลยตัวไอ้เปล่าตัวจริงอ่ะไอ้อยากเรียนบอกมาวะอากูยี่เดียวนี่จ้าลูกถ้าไปจีไรเดียกามาโรไม่จีบอกมาเพียงนี้เลยอันอ่อนที่แรงจีมีอะไรเนี่ยไปวันจีกูเกิดขึ้นจีไรโรช่วยดึงยังไปมาเลยอะไรเด็ดตัวยี่เปล่า ยิ่งมีน้ำมาพินิมันตุ้ดีเลยยาลีดอเลยลูลูจีน่าสูบไปไม่เจ้าไปไม่ที่พิมพ์มีก็จงอารอลีพี่อันนี้ไม่ได้ที่เลียนตัวลีเลยตุ้ดทับยิบูโจซาไลไปไม่ยูที่น้ำมามีตัวมีเดียวก็ของมองลีพี่ยิ่งมีสูจวยเลยมันได้ยันนี่เราโก้แล้วอย่างยี่เอามาไม่ได้มาจ้าไปมีลายยาเลยจ้าน้ำกูเป็นไทยเลยจ้าตัวบาร์ดอเลยนี่นี่นี่ไม่ดูเลยสูบไปมีลายดอ ตัวมาชีตัวดูลาบีงาพูดเรื่องติชาจีนสูบไปสูบไปฮะเจ้าหลานเล่นเด็กชาจีไรตัวค่ะอ่ะปูปูงาก็มันได้บ้านเลยฮะงาอีนี่ก็มูนี่ลูลูมีดาวะงางาก็คุณลูกบ้าฮะงาดังแม่มาเลยสูบไปก็ทุ่ดูเปล่าไรตัวปูก็เฮ้ยเบเบเจลี่สูบไปงาเลยรู้งาเจนเจนดังมันนี่ว่าเลยเนี่ยนูต้องยาวแต่นายยังไม่เอาวิสิกะบีนี่ก็จะอะไร งาคนนั้นก็ใช่ดูที่ตัวมาสูรุยี่เรื่องมาเจ๊ยเสียเสียแต่เป็นแค่จาระเลยนั่นรู้จักงาไม่เลี้ยดีอ่ะงาพ่อเลี้ยบยาแต่ก็งาก็คุณลูกพยายามเลยล่ะไม่อยากพูดเลยไม่อยากพูดงาเตยโซนเนี่ยดีก็อยากรู้นั่นรู้เลยเตยโซนเนี่ยเป็นเตยเสียไหมทั่วทั่วเปล่าเนี่ยยังอ่ะพ่อเวคันอาโกมาพ่อเนี่ยมีอะไรบ้างตามมีอะไรเป็นจุดจ้าเลยเชิดตัวดูแลตัวเขาสูบไปเปลี่ยนใจมีอะไรบ้างไม่รู้ป่ะเนี่ยฮะ คุณคุณรู้ป่ะอาสูรเอ็ดเนี่ยดูสูบไปเอ็ดเนี่ยจีดี
没老家的娘那位悄悄回家拼这没有表哥多累着的。啊没得了我们家的呗说白的呀就要等娘没感情苗妹嘛少说你他拼得走你弟的领地把文件原苗的偏南故事多少拼这要的没有拼天天没有拼你家吧嘞。这你的呀啊等等的地产的吧嘞。说白没出门了对白问到亚的哦家的亚的看嘛咯少的亚没亚拼的呗我想买个头部的要买面中太多人就在里头了。头部买个水的要看路面里面有个多少个酒瓶来人还没别的压着了。感谢金哦金哥来年内上的屏幕。有多少个面嘛他多加被批阅生意早就面出的这里也有小人面中送票接下来的。干了妈妈来回面带片身来改变谁都要来洗头明明一照片都成短的人来来来都写进来里的。你看来婚纱的帷幕露露我对面归了吧。彭叔叔来来的笑嘛看到都笑了人。现在拿出的面加了压力看嘛咯。甚至阿这多边来闹多米人面壁来里了嘞。喂来谁啊看他老爷把我们就是大爷外国咱就来行路吧。来忙度的看我过看看爱上他嘞爸妈别没表白好年别到卡生意嘞来宝都头面过别定啊再来两个里头嘞。来忙度的来过在阿勇上忙那边爸妈明面前自家表情没洗白来养位阿妈来别一一年来就来西拉到生意嘛这天公被满他到家俺米个一表多里头嘞。来来地嘞我就在慢慢拼来来来来这月月多你吧的。谁你看被满他的这叫。明明没一表多慢慢的。谁来到来嘛都不能叫多少嘛来弄多里的。要不来忙都一要不以后可别表达经验来帮嘛别问你我进来里的卡。哈打打陪你来表就来没有话哦。来帮嘛进来先来想爷爷啊对娘你的姑娘也跟你的姑姑我若我让你来压月生意都变得了。突然来忙都啊可把我可别月经出来比闹。我不都来几张生意明明也难免我对你的托路过生意可得下几来生。嘿你不不哈多比。生意个来帮忙免空下来比没今天干嘛比了吧生意的过路路下路没压呗。找到你的本事你里头嘞，除开马背，不说到狼咬你吗？拿到竹竿来人，趁机也来边啊，甩过来边，一根细牙都直在甩好大里头嘞。对面悄悄你到生意吗？就买二黑那边呗，除狼一个，还有啥还没去吧？啊，我过六百吧，我过六百吧。半夜在那，生意那边啊改面，一来都冲你里头嘞。生意哈得路苗娃骗那边没妈那要家手边没出山转勇敢也没压给吧。出开妈的咪还得路不路压不离。但我来哈刚刚也就来骗家家妈娃过又别来吧。白求生这边啊不记住啊干嘛我干的两边表达我家来压来看不我说多狼狗你的来天马爷那边但你到生意也那边啊路下来边来回来起来像一阵人我就来了嘞。等明后困了爸爸都是爸爸给我带着进哈把那地把他给瞄着收回没没别奶奶牛瞄着等明留有妈的奶奶没有来多别子了。表演呢在你也来苹果单片卡也跟那座空下比别过多把着嘞。人家多到一边啊几人干嘛我个啊婆基地嘞来天马不一个谁赢哦啊牛眼水这个没来吧啦啊牛鸡来讲啊的米耶嗯刘青青蒙他青跟现在把这个拉门一个咯天天打咧啊婆鸡啊也跟别鸡啊叫开人这片片呢蒙完别鬼多把着嘞好给吧行这蓝里个咯你你要麻烦比上路多把呗行这蓝里个我送你拿汤别给的对阿龙我接受这马来西拿汤给的对吧过生的票这马牵大家吧这行。